ତମର୍ ବାଗୁର୍ ମୁଇଁ ବି ନି କରବାର୍ ଶାଦି, ପ୍ରଣାମ ଘେନ ହେ ନରେନ୍ଦ୍ର ମୋଦି। ଦରଦାମ ଟିକେ କର କଣ୍ଟ୍ରୋଲ, ଅତି ଅତ୍ୟାଚାର ବଢ଼ଲା ପେଟ୍ରୋଲ, ପେଟ୍ରୋଲ ଗଲା ବଢ଼ି, ତମେ ବି ବଢ଼ାଲ ଦାଢ଼ି, ଆମେ ଦେମୁ ଛାଡ଼ି ମୋଟର ସାଇକେଲ ଗାଡ଼ି। ନାଇଁ ବୁଗି ହୋଇ ଗାଡ଼ି ମୋଟର, ସାଇକେଲ ବୁଗବାର୍ ସବସେ ବେଟର, 100ନୁ ଡେଗଲା ପେଟ୍ରୋଲ ଲିଟର। ତମର୍ ଲାଗି ଆମେ, ଆମର୍ ଲାଗି ତମେ, ଆମେ ବିଜେପି ଭୋଟର, ଭୁକେ ଶୁଇବେ କେଁ ଗାଡ଼ି ମୋଟର, କମେଇ ଦିଅ ପେଟ୍ରୋଲ ଲିଟର, କମେଇ ଦିଅ ପେଟ୍ରୋଲ ଲିଟର। ତମେ ଏନ୍ତା ରେଟ୍ ବଢ଼ାଲେ ଆମେ କେନ୍ତା କର୍ମୁ? ଆମର୍ ପଏସା ତ ମାହାଲିଆ ନିସି, 115 ନେ ଭର୍ମୁ। କହିଥିଲ ତମେ, ପଦ୍ମ ଫୁଟିବ ଚାଷୀ ହସିବ, କାହିଁ ଚାଷୀ ହସିବ? ଚାଷୀର୍ ଖାଲି ଧର୍ ବସିବ, ସେତେବେଲେ ଏଖା ଜାନ୍ବ ଭାରତ୍‌କେ କେନ୍ ପୋଷିବ। ବଞ୍ଚମି ବୋଲି କନି ଆସ୍, ଖାଇମି ବୋଲି କନି ଚାଷ୍, ଧାନ୍‌କେ ଡରୁଛେ ଧବଲୁଟା ଘାସ୍, ବିନ୍ ପାଏନେ ସରୁଛେ ବର୍ଷା ମାସ୍। କେନ୍ତା କରି କହ କର୍ମି ଚାଷ୍, ଆର୍ କେନ୍ ଭରସା ନା ଆରୁ କର୍ମି ଆସ୍? ଆଏଲା ବୋଲି ମେଘା ଚଲାଲେ ଧାନ୍ ଜଗା, ଧାନ୍ ଜଗାନୁ ବେଶୀ ମାଲ୍ ଲଗା, ଆଏଲା ବୋଲି ମେଘା। ଛାଟ୍ ଦେଖିକରି ପାଏନ୍ ବସାଲେ ନେଇ କରି ହେତେ ମାଏନ୍, କାର୍ ଡୁଲି ନେ ଉଛଲି ଯାଉଛେ ତ କାର୍ ନେ ନେଇ ନା ପାଏନ୍। ଯାର୍ ଡୁଲି ଉପରେ ଏଭେଲେବୁଲ୍ ପାଏନ୍, ମେଘା ତାର୍ ଲାଗି ଠାକୁର୍, ମୋର୍ ଡୁଲି ଉପରେ ଛିର୍ ଛିର୍ ପାଏନ୍, କୁକୁର୍ ମୁତଲା ବାଗୁର୍। ମୁଇଁ ପାଏମି ପାଞ୍ଚ ପୁଟି ଧାନ୍, ଲୋକ୍ ପାଏବେ ଜହ, ନେଇ କହି ପାରଲେ ବି ମନେ ମନେ ବି ଦୁଃଖ୍ ଲାଗ୍ବା କି ନି କହ? ଦୁଃଖ୍ ତ ସବକେ ହେସି, ଦୁଃଖ୍ ତ ସବକେ ହେସି, କାହାକେ କମ୍ ତ କାହାକେ ବେଶୀ। ମୁଇଁ ଗୁଟେ ବି ଚାଷୀ, ଆର୍ କାମ୍ ନି କଲେ ମୋର୍ ଗୋଡ଼୍ ହାତ୍ ଦୁଖ୍ସି, ନେଇ ପାରେ ଘରେ ବସି, ନେଇ ପାରେ ଘରେ ବସି। ଛୋଟ୍ ମୁହେଁ କାଏଁ ବଡ଼୍ କଥା କହେମି, ଶୁନ ହେ ମୋଦି ସରକାର୍, ଠିକ୍ ହିସାବେ ଚାଷୀ ଚାଷ୍ କରୁଥିବା ତମର୍ ସହଯୋଗ ଦରକାର୍, ଖାଲି ତମର୍ ସହଯୋଗ ଦରକାର୍। ସବକେ ମିଲୁ ମେଘା ପାଏନ୍, ଠିକ୍ ସେ ଚାଲୁ କେନାଲ୍, ବିକାଶ କମେଡି ୟୁଟ୍ୟୁବ୍ ଖୋଲି ସବସ୍କ୍ରାଇବ୍ କରବ ଚେନାଲ୍। ଆଜ୍ଞାମାନେ, ମୋର୍ ଚେନାଲ୍ ନୂଆ କରି ଖୋଲିଛେଁ, ସବସ୍କ୍ରାଇବ୍ ଟିକେ କରବ ଦୟା କରି।